ຕຶດ ແລ້ວກໍຕື່ນລະ ເຮັດເບິ່ງ. ເອົາ ຂັບລົດມາ ຂັບລົດມາ ຂັບລົດມາ. ໂອ້ ເບກເລີຍ ເບກ ໂອ້ໂຫ. ໂອ້ ໃກ້ຈະສຸດທາງແລ້ວ. ດຽວ ຍົກຕົວຢ່າງຫົນທາງນີ້ມາໃກ້ໆເນາະ ມາໃກ້ໆປຶບ ພໍມາຮອດທາງມັນຊິໂຄ້ງ ມັນຊິລ້ຽວ ກໍເລີຍເຮັດທາງແກ້ງ່ວງນອນ. ຈັ່ງຊັ້ນບໍ່? ໃຫ້ສະດຸ້ງໃຫ້ຕື່ນ. ໂອ້ໂຫ ໂອ້ຍ ເມືອງໄທ ປະເທດໄທ ພີ່ນ້ອງ ໃກ້ຈະຮອດທາງໂຄ້ງ ເພິ່ນກໍເລີຍເຮັດທາງແກ້ງ່ວງນອນ. ບ້ານເຮົາ ຈັ່ງຊີ້ເດ້ພີ່ນ້ອງເອີຍນະ ຕອນນີ້ບ່າວເອງກໍຢູ່ທາງໄປນາຂອງປະເທດໄທນະຮະ ຢູ່ທີ່ລຳລູກກາເນາະພີ່ນ້ອງເນາະ ນີ້ຮະ ມາເບິ່ງບ່າວແຈັບ ແລ້ວກໍບ່າວນ້ອຍເພິ່ນຖ່າຍຄລິບຢູ່ນະຮະ. ບ່າວເອງກໍຖືວ່າໄປຫຼາຍໆພື້ນທີ່ນະ ມີຄວາມສົງໄສ ແລ້ວກໍເຫັນເພິ່ນກໍສ້າງນະ ສ້າງຖະໜົນນະຮະ ຢາກຈະບອກວ່າໄດ້ມາດຕະຖານອີ່ຫຼີເນາະພີ່ນ້ອງເນາະ. ຖະໜົນເສັ້ນນີ້ບອກໄດ້ເລີຍວ່າເໝືອນຈະເປັນຖະໜົນຕັດໃໝ່ນະ ຕັດຜ່ານທົ່ງນານະ ຈາກຖະໜົນເສັ້ນໜຶ່ງໄປເສັ້ນໜຶ່ງນະຮະ. ບ່າວເອງກໍຖືໄດ້ວ່າຈະບອກວ່າທາງໄປນາພີ່ນ້ອງເອີຍນະຮະ. ນີ້ຄືທາງໄປນາຂອງປະເທດໄທນະ ເພິ່ນຈະເຮັດເໝືອນມີເສັ້ນນະ ເສັ້ນແບ່ງຈະລາຈອນນະ ຍາມກາງຄືນມາຈະເປັນແສງສະທ້ອນເດ້ພີ່ນ້ອງເອີຍນະ. ນີ້ເປັນແສງສະທ້ອນເດ້ນີ້. ນີ້ ເຈົ້າເຮັດຫຍັງນີ້ຮະ? ກົ້ມໆ ຕອນນີ້ຂ້ອຍສົງໄສ. ສົງໄສຫຍັງ? ໝວກເຈົ້ານີ້ນະ ໝວກເຈົ້ານີ້. ອັນນີ້ໝວກ ຮະ? ໝວກນີ້ບໍ່ທຳມະດາ. ບໍ່ທຳມະດາຈັ່ງໃດນີ້? ຄົນທີ່ໃສ່ໄດ້ຕ້ອງທົນທີ່ຕວດຕາຖະໜົນເທົ່ານັ້ນ. ໂອ້ ຄືແກ້ຮ້ອນເດ້. ແກ້ຮ້ອນ. ແກ້ຮ້ອນ ແກ້ ເວລາເຮົາລືມຕາມັນຊິລືມບໍ່ຂຶ້ນ ເພາະວ່າແສງ ເຫັນບໍ່? ບໍ່ ປົກກະຕິອ້າຍແຈັບນີ້ບໍ່ໄດ້ໃສ່ໝວກແບບນີ້ເດ້. ບໍ່ໃສ່. ບໍ່ໃສ່ເລີຍບໍ່? ຕວດຕາທ້ອງຖະໜົນ ບ່າວແຈັບຊິໃສ່ໝວກທັນທີເລີຍ. ອໍ. ບໍ່ ເຫັນແບບວ່າ ຈັນໂບບອກວ່າ ໂອ້ຍ ວ່າ ຈັນບໍ່ສະບາຍນະ ໄອ້ໃສ່ໝວກແດ່ຫັ້ນນະ. ກໍເລີຍຊື້ມາໃສ່. ມື້ນີ້ຂ້ອຍໄດ້ເບິ່ງຄລິບເຈົ້າເດ້. ເບິ່ງແລ້ວບໍ່? ຂ້ອຍລະສົງໄສ. ສົງໄສຫຍັງ? ເຈົ້າໄປຖ່າຍຄລິບຖະໜົນນີ້ແຫຼະ ມື້ນີ້ຂ້ອຍໄດ້ມາພິສູດ. ອໍ. ວ່າຈະບອກວ່າທາງໄປນາ. ທາງໄປນາ ແມ່ນຢູ່ບໍ່ທາງໄປນານີ້? ຫ້ວຍ ທົ່ງນາກໍຊິໄປນາຕົວນີ້ຊັ້ນນີ້ ຈະວ່າອີ່ຫຍັງ ຈະວ່າສະໜາມຟຸດບອນບໍ່ນີ້? ເຈົ້າ ຈະວ່າຕະຫຼາດບໍ່ນີ້? ລາວ ຂ້ອຍຊິບອກເຈົ້າ. ຮະ? ທາງຕົວນັ້ນກໍທາງຄືກັນ ທະລຸຫັ້ນຄືກັນ. ໂອ້. ບາດນີ້ເພິ່ນກໍເຮັດມາອີກຕົວນີ້ຫັ້ນນະ. ເພິ່ນເຮັດເພື່ອຫຍັງ? ເໝືອນເຮັດເປັນສີ່ຫຼ່ຽມເລີຍນະຕົງນີ້ນະ. ເຫັນບໍ່? ວົນຮອບໄດ້ເລີຍນະນີ້. ດຽວ ບ່າວນ້ອຍກໍສົງໄສເດ້ບັດນີ້. ຄືທາງນີ້ເນາະ ອັນນີ້ເສັ້ນໜຶ່ງ ຫັ້ນເສັ້ນໜຶ່ງ. ເອົ້າ. ແລ້ວກໍໄປຫັ້ນອີກເສັ້ນໜຶ່ງ ເພິ່ນເຮັດເພື່ອອີ່ຫຍັງ ກໍຫຼາຍກະດຽວກະດໍ. ວົນມັນຈົບກັນພໍດີນະ. ເພື່ອຫຍັງບ່າວແຈັບ? ຮະ? ເພື່ອຫຍັງ? ເພິ່ນລວຍແລ້ວ. ໂອ້ ເງິນມັນເຫຼືອ ເວົ້າງ່າຍຊະ ເງິນມັນເຫຼືອ. ເງິນເຫຼືອ. ເນາະ ເກັບມາ ເກັບພາສີມາ ເງິນມັນເຫຼືອ ກໍເລີຍເທນີ້ ເທໃໝ່ໆເລີຍເດ້ນີ້. ທາງເລືອກ ທາງເລືອກ. ທາງເລືອກ. ບໍ່ ອີກຢ່າງໜຶ່ງນະ ບ່າວໂບ ຕົງນັ້ນມັນເປັນໂຄ້ງເດ້ ບ່າວນ້ອຍສັງເກດຕິ ພໍຕົງນີ້ມັນຕົງບາດນີ້ ແມ່ນບໍ່? ສັດຕົງໄປຫັ້ນໄດ້ບາດນີ້. ອໍ ເພິ່ນ ເພິ່ນຕີຕົງເລີຍ. ຕີຕົງເລີຍ. ຕົງນັ້ນມັນໂຄ້ງ ອາດຈະແລ່ນວົນໄປທາງພຸ້ນ ໂຄ້ງຍາກແດ່ ກໍຄິດວ່າ ລຳບາກ. ຕັດຕົງໄປເລີຍ ເພື່ອຄວາມສະດວກສະບາຍ. ເອົາ ໃນເມື່ອປະຊາຊົນເສຍພາສີເຕັມເມັດເຕັມໜ່ວຍ. ຄັບຜົມ. ງົບປະມານກໍມີ ເອົາ ສ້າງໃຫ້ປະຊາຊົນໂລດ ເປັນຫຍັງ ເພິ່ນກໍຄິດນີ້ ເພິ່ນກໍສ້າງໃຫ້ເລີຍ. ເພິ່ນກໍເລີຍວ່າຕັດບັນຫາ ຢາກໃຫ້ປະຊາຊົນສະດວກສະບາຍ. ແມ່ນ. ເອົາເງິນ 10 ລ້ານ ເອົາມາສ້າງ 20 ລ້ານ ມາເທຄອນກຣີດໃຫ້ເລີຍ. ມາເຮັດໃຫ້ເລີຍ. ໂອ້ໂຫ. ມາແຈັບ ມາຖະໜົນຈັ່ງຊີ້ນະ ຖະໜົນ ອບຕ ນີ້ ເພິ່ນວ່າໜາ 15 ເຊັນ ແມ່ນຢູ່ບໍ່? ເຈົ້າຂຸດໃຫ້ເບິ່ງແດ່. ອຸ້ຍ ບໍ່ກ້າແລ້ວ. ໜາ 15 ເຊັນນີ້ ຂຸດແລ້ວກໍປັບ. ບໍ່ຍາກເລີຍ ໂຕນີ້ ໂຕນີ້ບໍ່ຍາກເລີຍ. ຈັ່ງໃດ ຈັ່ງໃດ? ທ່ານທີ່ເຮົາຊິເບິ່ງ ເຮົາວັດຈາກນີ້ເລີຍ. ໂອ້. ເຮົາວັດເລີຍນີ້. ບໍ່ ມັນເປັນເມດບໍ່ແຈັບນະ? ເອົ້າ ມັນເປັນເມດບໍ່ນະ? ປົກກະຕິທາງທຳມະດາ ດິນທຳມະດາມັນກໍປະມານນີ້ແມ່ນບໍ່? ອັນນີ້ເພິ່ນຄູນຂຶ້ນ ຄູນຂຶ້ນ ຄູນຂຶ້ນ. ໂອ້. ບໍ່ ບ່າວນ້ອຍ ນີ້ ເຈົ້າຊິໄປລວມທັງດິນນະ ເພິ່ນມາເທຖົມທາງນະບໍ່ໄດ້ເດ້. ເພິ່ນໝາຍເຖິງວ່າຄອນກຣີດທີ່ເພິ່ນເທນີ້ແໝ ໜ້າຈະເກີນໄດ໋ ບໍ່ ຄືບັກໜາໆເດ້ເພິ່ນເຮັດ. ຄືຂ້ອຍເຫັນນີ້ວ່າຈະ ຂ້ອຍບໍ່ພິສູດໄດ້ວ່າໜາສ່ຳໃດ ເພາະວ່າເພິ່ນຖົມເດ້. ເພິ່ນຖົມ. ບັດນີ້ຂ້ອຍມາເບິ່ງນີ້ ຂ້ອຍເຫັນແລ້ວຂ້ອຍສົງໄສນະ ເພິ່ນຈຳເປັນຕ້ອງເຮັດຖະໜົນຈັ່ງຊີ້ຢູ່ບໍ່? ໃນເມື່ອຖະໜົນເພິ່ນກໍມີນັ້ນນະ ເພິ່ນຈຳເປັນ ເພິ່ນໄປອວດໃຜບໍ່? ບໍ່ມີຄຳວ່າອວດ. ຮະ? ປະເທດໄທບໍ່ມີຄຳວ່າອວດ. ເອົ້າ ເພິ່ນມີຖະໜົນຢູ່ແລ້ວ ເພິ່ນຊິເຮັດອີ່ຫຍັງ? ຄືຈັ່ງມີບ້ານຫຼັງໜຶ່ງນີ້ ຈະຊິເຮັດສອງຫຼັງສາມຫຼັງບໍ່? ອ້າວ ຂ້ອຍຊິບອກເຈົ້າ ເປັນທາງເລືອກເດ້. ສົມມຸດນະ ສົມມຸດ ເຈົ້າແລ່ນໄປພຸ້ນ ປູໂຄ້ງໄປນັ້ນ ມັນເປັນໂຄ້ງຫັກສອກ ບ່າວໂບ. ໂຄ້ງຫັກສອກ. ແລ້ວຕົງນີ້ມີລົດໃຫຍ່ແລ່ນໝົດເດ້ ລົດຂົນເຂົ້າ ບາງທີເຂົ້າເຕັມເລີຍ. ໂອ້. ລົດ ມັນເປັນໂຄ້ງຫັກສອກ ມັນໄປຍາກ. ເອົ້າ ບາດນີ້. ອັນຕະກີ້ມັນຄືບໍ່ເຮັດຈັ່ງຊີ້ ແຕ່ມັນຄືເປັນຈັ່ງຊັ້ນແລ້ວບາດນີ້. ງົບປະມານແຕ່ລະປີມີຕະຫຼອດເດ້. ໂອ້. ບາດທີນີ້ເພິ່ນກໍຕ້ອງ ເຮີ້ຍ ພຽງພໍແລ້ວເນາະ ປີນີ້ໄດ້ງົບປະມານນີ້ ກໍເຮັດໃຫ້ປະຊາຊົນເລີຍ. ຄັບ. ເທໃຫ້ເລີຍບາດນີ້. ເຈົ້າ ເຈົ້າ. ຕົງນັ້ນເພິ່ນຊິ ໄຟເພິ່ນຊິບໍ່ແມ່ນໂຊລາເຊວແບບນີ້ເດ້. ໂອ້ ເປັນ ອໍ ແຕ່ກ່ອນໄຟເປັນສາຍນະເດ້. ໄຟເປັນສາຍເປັນເສັ້ນ. ໄຟຟ້າ. ໂອ້. ແຕ່ກ່ອນໄຟເປັນສາຍ ໄຟຂອງຫຼວງ ໄຟຂອງລັດ ວ່າຊັ້ນຊະ. ໂອ້ ຈັ່ງຊັ້ນເນາະ. ແຕ່ດຽວນີ້ ແຕ່ດຽວນີ້ ເພິ່ນໄປຍາດເອົາໄຟເທວະດາມາໃສ່ບັດນີ້. ອໍ ໄຟສຸລິຍຸປະລາຄາ. ເອີ ໄຟຈາກ ໄຟແສງອາທິດ ສຸລິຍຸປະລາຄາບັດນີ້. ພະລັງງານສະອາດ ສະອາດ ອີກອັນໜຶ່ງ. ໂອ້ ຮະ ກໍຈາກແສງແດດເດ້. ດຽວ ຮະ ຈັ່ງໃດຈັ່ງວ່າພະລັງງານສະອາດ? ໂອ້ ສະໝອງເພິ່ນນີ້ສຸດຍອດ ບ່າວນ້ອຍ. ເປັນຈັ່ງໃດຄືວ່າພະລັງງານສະອາດ? ແສງແດດແບບນີ້ ຊຸມເຮົານີ້ມີແຕ່ຮ້ອນ. ດຽວ ຮະ ປະເທດໄທນີ້ໃຊ້ໄຟຟ້ານີ້ ເພິ່ນຕ້ອງຄັດກອງເອົາພະລັງງານສະອາດມາໃຊ້ອີກບໍ່? ສະອາດເດ້. ປາດ ຄືບໍ່ເປັນມົນລະພິດ ບໍ່ເປັນມົນລະພາວະ. ບ້ານເຮົາເນາະ ບ່າວນ້ອຍ ແດດແບບນີ້ມີແຕ່ຮ້ອນຊື່ໆ. ອໍ ແມ່ນບໍ່? ຄັບ. ຮ້ອນຊື່ໆ. ບ້ານເພິ່ນນີ້ແດດແບບນີ້ ຊິເຮັດແບບໃດໃຫ້ມັນເກີດປະໂຫຍດ? ອໍ ສາມາດປະດິດໄອ້ແຜງໂຊລາເຊວນີ້ຂຶ້ນມາ. ເຮົາບໍ່ຮູ້ດອກ ໂຄງສ້າງປະກອບສ້າງມັນຫຍັງຄືຫຍັງ. ໂອ້ ຄັບ ສາມາດເກັບກຳເອົາໄຟແລ້ວກາງຄືນມາໃຫ້ເປັນແສງສະຫວ່າງສະທ້ອນສ່ອງທາງໃຫ້ສວຍງາມແບບນີ້. ເອີ ເພິ່ນເອົາຫຍັງໄປດູດເອົາແສງແດດນີ້ນະ? ກໍນັ້ນແຫຼະ ຈັ່ງວ່າສະໝອງຄົນໄທ ສະໝອງຄົນໄທ. ແລ້ວສາຍນີ້ກໍບໍ່ໄດ້ມີເນາະ? ບໍ່ມີ. ບໍ່ມີສາຍເລີຍ? ບໍ່ມີເລີຍ. ໂອ້ໂຫ ບ່າວແຈັບຄືບໍ່ຊື້ໄປຕິດຢູ່ເຮືອນ? ເຮົາບໍ່ຕ້ອງໃຊ້ໄຟຟ້າເລີຍ. ບັນຫາກໍຄືເງິນນັ້ນແຫຼະ ບ່າວນ້ອຍ. ໂອ້ຍ ຊຸມື້ຈະບໍ່ໄດ້ຫາເງິນບໍ່? ເອີ ຖ້າຕໍ່ໃຫ້ແບບສົມມຸດເພິ່ນຍົກໃຫ້ອັນໜຶ່ງນີ້ ບ່າວແຈັບກໍຊິບໍ່ມີປັນຍາໄປຕິດອີກເດ້ ຊິຕິດໄປໄດ້ ຊິເຮັດໄປໄດ້ກໍບໍ່ຮູ້ອີກບາດນີ້ຫັ້ນນະ. ໂອ້ ຊິບໍ່ມີຄົນຕິດໃຫ້ແດ່ບໍ່? ພະນັກງານ ຄົນຂາຍໂຊລາເຊວ. ເມືອບ້ານ ຕັ້ງແຕ່ສະຫວັນນະເຂດຮອດບ້ານຂ້ອຍນີ້ ເກືອບ 100 ກິໂລນີ້ ມັນຍັງບໍ່ເຫັນແຜງໂຊລາເຊວເລີຍ ບໍ່ເຫັນແບບວ່າເສົາໂຊລາເຊວແບບນີ້ເລີຍ ມີແຕ່ເສົາໄຟຟ້າທົ່ວໄປນັ້ນແຫຼະຫັ້ນນະ. ຕິດຢູ່ເຮືອນຈັກສອງເສົານີ້ກໍເຫຼືອໆແລ້ວນະ ບ່າວແຈັບ. ເສົາດຽວກໍພໍແລ້ວ ເສົາດຽວກໍພໍແລ້ວ ສະຫວ່າງໄດ້ແທ້ໄດ້ຫຍັງກາງຄືນນີ້ ແສງຂາວງາມຄືຫຍັງນີ້. ແມ່ນບໍ່? ແສງສະອາດເນາະ. ແສງໄຟຟ້າພະລັງງານສະອາດນີ້ແຫຼະ. ມື້ນີ້ກໍເຊື່ອແລ້ວເດ້ ບ່າວແຈັບ ເຊື່ອຕາມຄລິບທີ່ເຈົ້າຖ່າຍເດ້ ທາງໄປນາອີ່ຫຼີເດ້ນີ້. ເອົາ ບໍ່ເຊື່ອກໍແລ້ວແຕ່ໃຜຈະມັນແລ້ວ. ເຈົ້າເບິ່ງນະ ໜ້າເພິ່ນນີ້ ແລ້ວກໍອີກສຳຄັນ ເມື່ອກ່ອນນີ້ແປງດຽວກັນເດ້ນີ້ ບ່າວໂບ້. ອໍ ເພິ່ນຕັດຜ່າກາງນາເລີຍ ເພິ່ນຊິເປັນແປງໃຫຍ່ໆແບບນັ້ນ. ແລ້ວເພິ່ນຄືຊິຍອມໃຫ້ຕັດຜ່ານນາເພິ່ນນະ? ເສຍນາໄປຈັກໄຮ່ຈັກໄຮ່ນີ້. ນີ້ ປະເທດໄທເພິ່ນວ່າເພິ່ນມີການແບບວ່າ ສົມມຸດວ່າເພິ່ນອັນນັ້ນ ເພິ່ນກໍມີການຊົດເຊີຍໄດ້ ບ່າວໂບ້. ແລ້ວກໍຈະຊົດເຊີຍໃດກໍແລ້ວແຕ່ເນາະ ຖ້າປະຊາຊົນບໍ່ຍອມນີ້ກໍຊິລຳບາກ ແຕ່ດ້ວຍຄວາມເປັນປະຊາຊົນຄົນໄທ ເພິ່ນຮູ້ວ່າຖ້າເຮັດເພື່ອສ່ວນລວມນີ້ ເພິ່ນກໍຕ້ອງເສຍສະຫຼະ. ອໍ ເພິ່ນຕ້ອງແບ່ງປັນ ເພິ່ນບໍ່ໄດ້ຕະໜີ້ຖີ່ໜຽວເດ້ ເພາະວ່າປະເທດເພິ່ນເດ້ ບ້ານເພິ່ນເດ້. ປະເທດໄທເປັນປະເທດທີ່ມີຄວາມສະໝານສາມັກຄີທີ່ສຸດເນາະ ເປັນໜຶ່ງດຽວກັນ ຄັບ ທັງປະເທດ ເພາະສະນັ້ນເພິ່ນເຮັດຫຍັງກໍສະດວກສະບາຍ. ຄັບ ນະ ແລ້ວມື້ນີ້ສົງໄສຫຍັງບໍ່ລະ? ຊຸມເຈົ້າສົງໄສຫຍັງບໍ່ ມາເບິ່ງຊີ້ ສົງໄສຫຍັງຄືມາເບິ່ງຖະໜົນຊື່ໆນີ້? ບ່າວໂບ້ບໍ່ຮ້ອນບໍ່ມື້ນີ້? ຮະ? ປົກກະຕິ ບ່າວນ້ອຍສົງໄສຢູ່ເດ້. ສົງໄສ ເວລາມາເບິ່ງຈັ່ງຊີ້ ມັນຄືບໍ່ເຫັນດິນແດງດຽວນີ້? ບໍ່ເຫັນດິນແດງ. ຂະໜາດອອກມາທົ່ງນາຍັງບໍ່ເຫັນດິນແດງເດ້. ບ່າວແຈັບວ່າຈັ່ງໃດນີ້? ບ່າວນ້ອຍບໍ່ເຫັນດິນແດງ. ບ່າວນ້ອຍຢາກເຫັນດິນແດງບໍ່? ແມ່ນ. ເຮົາຊິພາເມືອບ້ານເທົ່ານັ້ນແຫຼະ. ໂອ້ຍ ຈິງແລ້ວ ຖ້າໄປທາງ ທາງໃດ? ເລີຍວະນະຄອນໄປນະ ຂ້າງໆກັບພະຫົນໂຍທິນຫັ້ນນະ. ໂອ້ ວິພາວະດີລັງສິດຫັ້ນນະ. ຖະໜົນດິນແດງ. ມີດິນແດງແລ້ວ ອັນນັ້ນບໍ່ເອີ້ນຖະໜົນດິນແດງເດ້ ເພິ່ນຂຽນດິນແດງຊື່ໆເດ້ບັດນີ້. ຖະໜົນດິນແດງແລ້ວ ຂຽນວ່າຖະໜົນດິນແດງໄດ໋. ແມ່ນ. ເອີ ແມ່ນໆໆເນາະ ແຕ່ວ່າດິນມັນບໍ່ແດງເດ້ບາດນີ້ ເຈົ້າວ່າຊິຫາຖາມຂ້ອຍອີກ ໃສດິນຄືບໍ່ແດງແຈັບ ເພິ່ນວ່າ. ເອີ ອັນ ບໍ່ ແຕ່ກ່ອນນີ້ບ່າວນ້ອຍຖາມ ບ່າວນ້ອຍຖາມຄົນຢູ່ໃນພື້ນທີ່ນະ ວ່າ ບ່າວນ້ອຍຖາມວ່າຖະໜົນດິນແດງເປັນຫຍັງຄືບໍ່ມີດິນແດງ? ນັ້ນ. ເຂົາກໍເລີຍເວົ້າວ່າ ເມື່ອກ່ອນເປັນດິນແດງ. ນັ້ນ. ແຕ່ດຽວນີ້ເຂົາລາດຢາງໝົດແລ້ວ. ຖ້າຍ້ອນໄປ 50 ປີຄືນຫຼັງ ຖະໜົນນີ້ເປັນຖະໜົນດິນແດງຈິງໆ. ດິນແດງ. ໂອ້ ສະແດງວ່າມີທີ່ໄປທີ່ມາຂະໜາດນັ້ນເລີຍຫວາ? ກໍມີທີ່ໄປ. ໂອ້ ກໍນຶກວ່າໄອ້ເພິ່ນໃສ່ໃຫ້ເທ່ໆ. ບໍ່. ໃສ່ໃຫ້ໄອ້ຂ້າງບ້ານຮູ້ສຶກວ່າ ອ້າວ ປະເທດໄທມີຖະໜົນດິນແດງ. ຄືດິນນີ້ມັນມີຫຼາຍປະເພດເດ້. ເຫັນບໍ່? ດິນພາກໃຕ້ແມ່ນບໍ່? ຈະມີສີດຳ ຈະມີສີເທົາ ສີຂາວນີ້ແມ່ນບໍ່? ໂອ້. ແລ້ວກໍຈະມີສີແດງ. ອໍ. ເຂດນັ້ນມັນເປັນຖະໜົນດິນແດງ. ເປັນແບບ ເອົາງ່າຍໆ ດິນແດງກໍເລີຍວ່າ ແມ່ນ ເປັນຖະໜົນດິນແດງ. ເຂົາກໍເລີຍເອີ້ນຖະໜົນດິນແດງ. ໂອ້. ແຕ່ວ່າຊຸມື້ນີ້ດິນແດງຫາຍໝົດແລ້ວ. ບໍ່ມີແລ້ວ ມີແຕ່ຄອນກຣີດກັບດິນດຳ. ແມ່ນ. ໂອ້. ບາດນີ້ມາຈາກຝັ່ງນີ້ເດ້ ເຮົາຊິຍ່າງໄປບໍ່ຝັ່ງນັ້ນ? ຍ່າງໄປຝັ່ງນັ້ນ. ຍ່າງໄປບໍ່? ຍ່າງໄປເບິ່ງ ຊິຊອດແລ້ວ. ຮູ້ວ່າໄກສ່ຳໃດ ບ່າວນ້ອຍ. ຢາກຮູ້ໄກສ່ຳໃດ. ຮະ? ກ້າແລ່ນແຂ່ງກັນບໍ່ລະ? ຍອມ ຈັງຫວະນີ້ ຊ່ວງນີ້ຍອມ ຊິຊອດແລ້ວ. ໂອ້ ດຽວເຮົາຊິເຫາະໄປ ເຮົາຊິເຫາະໄປຝັ່ງນັ້ນ. ເຫາະທາງນັ້ນບໍ່? ຍອມຮັບເລີຍ. ດຽວຊິໄປເບິ່ງນຳມື້ນີ້. ຍອມຮັບເລີຍວ່າປະເທດໄທນີ້ ນອກຈາກເພິ່ນປູຄອນກຣີດເນາະ ປູຄອນກຣີດ ປູຢາງ ຊອຍຖ້າບ່າວນ້ອຍ. ຖ້າເພິ່ນບໍ່ປູຄອນກຣີດ ບໍ່ປູຢາງ ເພິ່ນກໍຈະປູກເຂົ້າ ປູກພືດຜັກ ເວົ້າຊັ້ນຊະ ບໍ່ໃຫ້ພື້ນທີ່ຂອງເພິ່ນວ່າງເລີຍ ກໍເລີຍຫາດິນແດງບໍ່ເຫັນ. ແນ່ນອນແຫຼະ. ເລີຍຫາດິນແດງບໍ່ເຫັນຊຸມື້ນີ້. ຕອນນີ້ ຍາມນີ້ບ່າວນ້ອຍ ບ້ານບ່າວນ້ອຍຄິດແລ້ວເຫັນຂຽວໆໄປນີ້. ຮະ? ຖາມແດ່ ຍາມນີ້ບໍ່? ຍາມນີ້ບ້ານເຈົ້າຫັ້ນ ຕໍ່ເຟືອງແຫ້ງໆແນວນີ້ແຫຼະ ບ້ານເຈົ້າຫັ້ນແນວນີ້. ແລງ ຍາມນີ້ກໍເອົາ ປ່ອຍຄວາຍລົງທົ່ງ. ປ່ອຍຄວາຍປ່ອຍງົວລົງທົ່ງ. ນ້ຳຫາຊິກິນກໍບໍ່ມີຍາມນີ້ຫັ້ນ. ບໍ່ມີ. ຄືເລື່ອງຈິງອັນນັ້ນກໍ ແຕ່ວ່າເມືອງໄທປູກເຂົ້າຂຽວອຸ້ມທຸ່ມ ເງີດຫຼາຍ. ຄັນບ້ານບ່າວນ້ອຍນີ້ຕາຍເບິດເດ້ ປູກເຂົ້າ. ຄັນນາເພິ່ນມີອັນນີ້ເດ້. ຮະ? ຕົ້ນກ້ວຍອີກແລ້ວ ເພິ່ນປູກກ້ວຍໃສ່ ບໍ່ໃຫ້ວ່າງເລີຍວ່າກັນໄປ. ໂອ້ ວ່າຊັ້ນເຖາະໄປ. ສະແດງວ່າມີທີ່ໄປທີ່ມາເດ້ນີ້ ກ້ວຍນີ້ຕ້ອງມີການຊ່ວຍເຫຼືອອີ່ຫຍັງເພິ່ນໄດ້ເດ້ນີ້. ຮູ້ບໍ່ ກ້ວຍນີ້ຊ່ວຍຫຍັງເພິ່ນ? ຊ່ວຍຫຍັງ? ເວລາຄົນເຮົາຫິວເຂົ້າ ສາມາດເກັບກ້ວຍ ຕັດກ້ວຍກິນໄດ້. ໂອ້ ນີ້ແຫຼະຄືຂໍ້ດີຂອງການປູກກ້ວຍຕາມຄັນນາ. ເພິ່ນບໍ່ມີເຂົ້າກິນວ່າຊັ້ນ. ເອົ້າ ສົມມຸດວ່າຫິວເຂົ້າແບບກະທັນຫັນນີ້ນະ ບໍ່ຢາກຂຶ້ນໄປຖຽງ ບໍ່ຢາກຂຶ້ນໄປຕູບນີ້ນະ. ເອົາໄປວ່າ ນັ່ງລົດກ່ຽວເຂົ້າຢູ່ ຫິວເຂົ້າ. ນັ່ງລົດກ່ຽວເຂົ້າ ກ້ວຍສຸກພໍດີ ຂັບລົດກ່ຽວເຂົ້າໄປຫາຕົ້ນກ້ວຍກິນເລີຍ ໄປເດັດມາກິນເລີຍ. ໂອ້ ຈັ່ງຊັ້ນເລີຍບໍ່? ນັ້ນແຫຼະຄືວິທີແກ້ໄຂ ເຂົາເອີ້ນວ່າຫຍັງເກາະ ຄວາມສຸກ ສ້າງວິກິດໃຫ້ເກີດປະໂຫຍດ. ໂອ້ ເຫັນບໍ່ ຕົ້ນໝາກພ້າວເພິ່ນເດ້ ເວລາເພິ່ນຢາກນ້ຳ ເພິ່ນກໍສາມາດເກັບໝາກພ້າວກິນ. ໂອ້ ເຫັນບໍ່ ມີທັງໝາກພ້າວ ມີທັງກ້ວຍ. ບໍ່ແມ່ນດອກເພິ່ນ ນີ້ຄືຫົວຄິດປະດິດສ້າງຂອງເພິ່ນ. ມັນເປັນພືດການກະເສດເດ້ ບ່າວນ້ອຍ. ສາມາດເກັບຜົນຜະລິດນີ້ໄປຂາຍໄດ້ຕໍ່ອີກຄືກັນ. ບໍ່ແມ່ນວ່າຊິຖ້າກິນຢ່າງດຽວ ເພິ່ນຫັ້ນບໍ່ອຶດຂອງກິນ. ຄັນມັນເຫຼືອກິນເຫຼືອໃຊ້ກໍຂາຍຫັ້ນແຫຼະ. ແນ່ນອນ ເຫຼືອຢູ່ແລ້ວ. ແນວເຂົ້ານີ້ເຈົ້າຄິດວ່າເພິ່ນກິນບໍ່ນີ້? ຮະ? ເຮັດແລ້ວຂາຍ ເຮັດແລ້ວຂາຍ ມັນນັ້ນເດ້. ເຂົ້າທີ່ເພິ່ນກິນນີ້ຮູ້ວ່າຢູ່ໃສ? ມັນຄືທຸລະກິດເນາະ ເວົ້າງ່າຍໆຊະ ທຸກໆຢ່າງນີ້ມັນຄືທຸລະກິດໄປແລ້ວ. ມື້ນັ້ນອ້າຍໄປອະຍຸດທະຍາ ມີພີ່ຄົນໜຶ່ງເພິ່ນບອກວ່າ ຂ້າວນີ້ຂາຍທັງໝົດ ຊື້ກິນ. ເອົ້າ ງົງເລີຍນີ້. ເອົ້າ ທຳນາທຳໄມພີ່? ທຳນາຂາຍເຂົ້າ. ຮູ້ໄໝ ຂ້າວທີ່ເຂົາກິນທີ່ໄຫນ? ເຂົາບອກ ສ່ວນມາກຈະເປັນສຸລິນ ສີສະເກດ ບຸລີລັມ ຂ້າວທີ່ມາກິນ ເພາະວ່າຂ້າວຕົງນີ້ຈະ ເກຣດດີ ເປັນເກຣດດີ ເປັນເກຣດ A ແລ້ວກໍແຊບ ທີ່ສຳຄັນຕົງນີ້ທີ່ຂາຍເນີ້ຍ ເອົາໄປແປຮູບ ໄປທຳແປ້ງ ທຳຂະໜົມຕ່າງໆ ສົ່ງຕ່າງປະເທດ ສົ່ງຕ່າງປະເທດ ສົ່ງຂາຍໃນປະເທດໄທດ້ວຍ ຕ່າງປະເທດດ້ວຍ. ໂອ້ ຄືຕ້ອງແປຮູບ. ເພາະສະນັ້ນ ຕອນແລກກໍຖາມວ່າ ເຮີ້ຍ ຂ້າວຜະລິດເຍີະຂະໜາດນີ້ ຄົນໄທບໍລິໂພກຂ້າວເຍີະຂະໜາດນີ້ເລີຍເຫຼີ? ຕອນນີ້ບ່າວແຈັບກໍຖືວ່າເພິ່ນໄປເບິ່ງຖະໜົນຢູ່ເນາະພີ່ນ້ອງເນາະ. ບ່າວໂບເອງກໍຖືວ່າຈະໄປໃຫ້ສຸດເລີຍພີ່ນ້ອງເອີຍ ຈະໄປເບິ່ງອີກວ່າຖະໜົນຝັ່ງນີ້ໄປທະລຸກັບຖະໜົນຝັ່ງນັ້ນຈິງບໍ່ນີ້ຄັບ. ເໝືອນຄືຈັ່ງທາງໄປນາ ເພິ່ນຕັດຜ່ານທົ່ງນາເນາະພີ່ນ້ອງເນາະ. ຖາມວ່າໃຜໄດ້ປະໂຫຍດນີ້ ອາດຈະເປັນຊາວບ້ານທີ່ໄດ້ປະໂຫຍດນີ້. ຈຸດທີ່ເຮົາໄປນີ້ຈະມີຄວາມຍາວຈັກກິໂລພີ່ນ້ອງ? ບ່າວໂບເບິ່ງແລ້ວເກືອບໆ 2 ກິໂລພຸ້ນເດ້ພີ່ນ້ອງ ເກືອບໆ 2 ກິໂລພຸ້ນເດ້ພີ່ນ້ອງເອີຍນະ. ປາດ ເສົາໄຟຟ້າຢ່າງດີພີ່ນ້ອງເອີຍ ເສົາໄຟຟ້າໂຊລາເຊວເນາະພີ່ນ້ອງເນາະ. ນີ້ຄືປະເທດໄທ ນີ້ຄືໄທແລນ ນີ້ຄືທາງໄປນາ. ເອົາ ດຽວບ່າວໂບຈະລອງໄປຂ້າງໜ້າກ່ອນພີ່ນ້ອງເອີຍນະ ວ່າຈະເປັນຖະໜົນທີ່ຍາວສ່ຳໃດເນາະພີ່ນ້ອງເອີຍ. ຫຼາຍຢ່າງນະຄັບຜົມ ທີ່ບ່າວນ້ອຍຍັງບໍ່ທັນໄດ້ເຮັດ. ຕ້ອງພິສູດບໍ່ ບ່າວແຈັບ ທີ່ບ່າວແຈັບວ່າ ໄອ້ຈຸດທີ່ກັນຫຼັບໃນ ຕ້ອງພິສູດແລ້ວນີ້. ໂອ້ຍ ທາງໄປນາອີ່ຫຼີ ບ່າວແຈັບ. ດຽວໆ ທາງໄປນາອີ່ຫຼີ ລໍຕົວພີ່ນ້ອງເອີຍນະ. ອັນນີ້ຂອງແທ້ ຂອງແທ້ອີ່ຫຼີ ລໍພີ່ນ້ອງເອີຍນະ. ນີ້ຄືສິ່ງທີ່ຢາກໃຫ້ເຫັນ ແລະ ຢາກຈະໃຫ້ທ່ານຜູ້ຊົມໄດ້ຮັບຊົມເບິ່ງນຳກັນເນາະ. ນີ້ແຫຼະຄືປະເທດທີ່ຈະເລີນຈິງພີ່ນ້ອງເອີຍນະ. ເພິ່ນມີນາເດ້ ພຸ້ນ ເສົາໄຟຟ້າແຮງສູງເດ້ ບ່າວແຈັບ. ຈະເລີນໃນທຸກດ້ານ. ເອົາມາແຕ່ລາວບໍ່? ໂອ້ຍ ຊິແມ່ນມັ້ງນະ ບໍ່ຮູ້ເດີພີ່ນ້ອງເອີຍນະ ເພາະວ່າເຮົາບໍ່ເຫັນສາຍຕົ້ນປາຍເນາະພີ່ນ້ອງເອີຍນະ. ແຕ່ວ່າໃຫ້ FC ເພິ່ນຄອມເມັນກັນແລ້ວກັນເນາະ ວ່າທາງມາແຕ່ໃສນະ. ດຽວຊິເວົ້າໄປແລ້ວຊິຜິດເດ້ ບ່າວແຈັບ. ໂອ້ຍ ຢູ່ກຸງເທບຊິຄົງຈະໄຟຟ້າຊິມາບໍ່ຮອດດອກມັ້ງແຕ່ລາວ. ເຊື່ອແລ້ວ ເຊື່ອແລ້ວ ທາງໄປນາອີ່ຫຼີ ບ່າວແຈັບ ທາງໄປນາອີ່ຫຼີ. ຕອນນີ້ເຮົາຢູ່ທີ່ອຳເພີແມ່ນບໍ່ ບ່າວແຈັບ? ລຳລູກກາບໍ່? ອຳເພີລຳລູກກາ ຢູ່ຄອງ 8 ຄອງ 8 ລຳລູກກາ ພີ່ນ້ອງເອີຍນະ. ຕາມກ່ອນໜ້າທີ່ບ່າວແຈັບເພິ່ນຖ່າຍຄລິບກໍບໍ່ເຊື່ອເດ້ວ່າ ອຸ້ຍ ຢູ່ໃນເຂດປະລິມົນທົນ ຫຼືວ່າກຸງເທບນະ ຈະມີທາງໄປນາ ຫຼືວ່າມີແບບນີ້. ໂອ້ຍ ພໍມາອີ່ຫຼີແລ້ວ ເປັນຄວາມຈິງຢ່າງທີ່ບ່າວແຈັບເກີ່ນໄປກ່ອນໜ້າເລີຍຮະນະ. ກໍມື້ນີ້ແຫຼະມາພິສູດແລ້ວ ມາສຳຜັດ ແລ້ວກໍມາຖ່າຍຄລິບວິດີໂອ ມາຢືນຕາກແດດເປັນ 2 ຊົ່ວໂມງ ໃຫ້ພີ່ນ້ອງໄດ້ເບິ່ງວ່າທາງໄປນາຂອງຈິງເດ້. ມີລຶກເນາະ ໂອ້ຍ ນີ້ພີ່ນ້ອງເອີຍນະຮະ ພີ່ນ້ອງ ພໍ່ແມ່ພີ່ນ້ອງເອີຍນະນີ້. ດຽວເຮົາຊິໄປເບິ່ງກັນວ່າຢູ່ໃສເນາະ ພື້ນທີ່ໃດນະ. ອ້າວ ລົງໄປເບິ່ງກັນວ່າຢູ່ພື້ນທີ່ໃດ ໃຫ້ຊັດໆເລີຍ. ອ້າໂທ້ ເພິ່ນອຸດົມສົມບູນເດ້ ບ່າວແຈັບ. ພຸ້ນ ພືດພັນເພິ່ນ ໂອ້ ພືດພັນທັນຍາຫານເພິ່ນປູກ ຍອດບໍ່? ສົມບູນນີ້ ເປັນໂຄງການກໍ່ສ້າງຂອງອົງການບໍລິຫານສ່ວນຕຳບົນລຳລູກກາ. ນີ້ ພິສູດຂອງແທ້ ໂອ້ ຕຳບົນລຳລູກກາເລີຍບໍ່ນີ້? ແມ່ນ ພີ່ນ້ອງເອີຍນະ. ໂອ້ ອ້າວ ນະ ໄດ້ເຫັນແລ້ວກະ ອຳເພີລຳລູກກາອີກ ກະພິສູດແລ້ວວ່າຢູ່ໃສເນາະ ພີ່ນ້ອງເອີຍນະ. ກະຝາກຄລິບໄວ້ພຽງເທົ່ານີ້ກໍແລ້ວກັນ ພີ່ນ້ອງເອີຍນະ. ຈົບສັ້ນໆ ສຳບາຍດີ ສະຫວັດດີຄັບ ສະຫວັດດີຄັບ.